မီဇိုရမ် ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီꩻ 2025 ခုနှစ် အောက်တိုဘာလ 24 ရက်နေ့ သောကြာနီꩻ ညစပါး 8 နာရီအချိန်မှာ နရံဇိုရမ် ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနီꩻမှာ နားစွင့်ကြရဖို့ သတင်းတိကတော့ခါ နေရီရဲ့ စခန်းနဲ့ အပါဆုံး ကားကုန်းကုန်းတစ်ခုနဲ့ ပဇီရော အနားက ကုန်းတစ်ခုကို AA နဲ့ ပူးပေါင်းတပ်ရို စလို့ သိမ်းပိုက်ခရေ ဆိုရေသတင်း။ အကြမ်းဖက် ARSA နဲ့ RSO အဖွဲ့တိကြောင့် မောင်တောနယ်စပ်က မိန်းဖပြည်သူတိ ခရီးလာလာစွာ ဂရုစိုက်ကေဖို့ AA က ထပ်လို့ သတိပေးလိုက်တယ် ဆိုရေသတင်း။ မောင်တောမြို့နယ်တောင်ပိုင်း ကမ်းချောင်းကျေးရွာက နွားကျောင်းနေရေ အမျိုးသမီးချေ တစ်ယောက်အပါအဝင် ရွာသား သုံးယောက်ကို ARSA က ဖမ်းဆီးလိုက်ရေ ဆိုရေသတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ရခိုင်မကွေးကြားက ငဖက်အပိုင် နေရီကန် လေကြောင်းရန် ကာကွယ်ရေးဗျူဟာနဲ့ မျက်နှာချင်းဆိုင် ကားကုန်းစခန်းကုန်းတစ်ခုနဲ့ ပဇီရော အနားက ကုန်းတစ်ခုကို အာရက္ခတပ်တော် AA နဲ့ ပူးပေါင်းတပ်ရိုက စလို့ သိမ်းပိုက်ထားရေလို့ သတင်းရရှိပါရေ။ အကြမ်းဖက်စစ်တပ်၏ နေရီကန် လေကြောင်းရန် ကာကွယ်ရေးဗျူဟာစခန်းကုန်းနဲ့ မျက်နှာချင်းဆိုင် ကုန်းတစ်ကုန်းနဲ့ ပဇီရော ဘုရားကုန်းကို AA နဲ့ ပူးပေါင်းတပ်ရိုက အခုရက်ပိုင်းအတွင်းမှာ ထပ်လို့ သိမ်းပိုက်ထားရေလို့ စစ်ရေးသတင်းမတစ်ယောက်က နရံဇိုရမ် ပြောပါရေ။ ဒီပိုင်စခန်းကုန်းတိကို သိမ်းပိုက်ထားရေ သတင်းကိုတော့ခါ AA က ထုတ်ပြန်ထားစွာတော့ခါ မရှိသေးပါ။ ပဇီနဲ့ လန်ရော်ကြားက ပတ်ဝန်းရွာနားတစ်ဝိုက်ကို AA နဲ့ ပူးပေါင်းတပ်ရိုက သိမ်းပိုက်ထားကေလေ့ နောက်ဆုတ်လာရေ အကြမ်းဖက်စစ်တပ်က တပ်ဖွဲ့ဝင်တိနဲ့ အသစ်ထပ်လို့ စစ်ကြောင်းထိုးတက်လာရေ စစ်ကြောင်းရို ပူးပေါင်းပနာ သိမ်းထားရေ နေရာတိကို ထိုးစစ်ဆင်လာရေ အတော်နဲ့ ပဇီရော တောင်အောက်ပတ်ဝန်းရွာမှာ တိုက်ပွဲဖြစ်ပွားလို့ရှိရေလို့ စစ်ရေးသတင်းမတစ်ယောက်က ပြောပါရေ။ လက်ရှိမှာ နေရီကန် ဗျူဟာကုန်းတောင်ကို ရအောင် လမ်းဟောင်းလမ်းသစ်နဲ့ ထိုးဖောက်နေရေ စစ်ကြောင်းနှစ်ကြောင်းနဲ့ ဂေါ်ကီရွာအနားတစ်ဝိုက် ပဇီနဲ့ လန်ရော်ကြားရိုမှာ AA နဲ့ တိုက်ပွဲဖြစ်ပွားလို့ရှိရေလို့ သိရပါရေ။ ယွန်းအပြင် နေရီကန် လေကြောင်းရန် ကာကွယ်ရေးတပ်ကို စားနပ်ရိက္ခာထောက်ပို့နဲ့ အင်အားဖြည့်နိုင်ဖို့အတွက် ကပစ 14 နဲ့ စမရန်ဖက်က လမ်းဟောင်းတိကို အကြမ်းဖက်စစ်တပ် အင်အား 500 လောက်နဲ့ စစ်ကြောင်းထိုးပနာ ချီကိုချီတက် လမ်းဖောက်နေရေလို့ သိရပါရေ။ နေရီကန် လေကြောင်းရန် ကာကွယ်ရေးဗျူဟာကုန်းစွာ အဖက်ဖက်က ဝိုင်းရံပိတ်ဆို့ခံထားရပြီးကေ စားနပ်ရိက္ခာတိလေ့ ပြတ်လပ်လို့ရှိရေလို့ သိရပါရေ။ နေရီကန်ဗျူဟာကို အပြီးသတ်သိမ်းပိုက်နိုင်ဖို့အတွက် လက်ကျန်နေရာ တစ်ဖက်ချေရာ ကျန်ပြန်ဖြစ်ပနာ ယွန်းဗျူဟာက စစ်သားတိလေ့ ထွက်ပြေးနေကေပြီးကေ တချို့စွာ AA ဘက်မှာ အလံဖြူထောင် လက်နက်ချ အလင်းဝင်လို့ရှိရေလို့ သိရပါရေ။ ပဒင်းလင်းထက်က ငဖက်အပိုင် နေရီကန် လေကြောင်းရန် ကာကွယ်ရေးတပ် AA ဘက်မှ ဝိုင်းရံပိတ်ဆို့ တိုက်ခိုက်ခံရပြီးနောက် ကပစ 14 မှာ ခံစစ်ရိုတိကို အခိုင်အမာပြုလုပ်ပြီးကေ ပတ်ပတ်လည်မှာလေ့ မိုင်းတိထောင်ပနာ လုံခြုံရေးကင်းတိ အပြည့်ချထားရေလို့ သိရပါရေ။ AA က နေရီကန်ဗျူဟာ တပ်စခန်းကိုလေ့ တိုက်ခိုက်လို့ရှိပြီးကေ နေရီကန် ကြာလာကေ ပဒင်းက ဆုံကုန်းအမြောက်တပ်ဘက်မှာ AA ထိုးစစ်ရောက်လာနေရေပိုင် စစ်ကောင်စီအတွက် အရေးပါရေ ကပစ စက်ရုံတိကိုလေ့ AA စလို့ ရောက်လာနေရေအတော်နဲ့ မကွေးတိုင်းက ကပစ စက်ရုံတိမှာ ခံစစ်အကြီးအကျယ် ပြင်ဆင်ထားရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ရခိုင်ဘင်္ဂလားနယ်စပ်မှာ အကြမ်းဖက် ARSA နဲ့ RSO အဖွဲ့တိက မိန်းဖပြည်သူတိ အသက်အိုးအိမ်စည်းစိမ်တိကို ခြိမ်းခြောက်နေစွာကြောင့် နယ်စပ်က မိန်းဖပြည်သူတိ ခရီးလာလာရေး ဂရုစိုက်ကေဖို့ အာရက္ခတပ်တော် AA က ညက အောက်တိုဘာလ 23 ရက်နေ့ခါ ထပ်လို့ သတိပေးထုတ်ပြန်လိုက်ပါရေ။ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက် ARSA RSO လက်နက်ကိုင်အဖွဲ့ဝင်တိစွာ အာရက္ခဘင်္ဂလားဒေ့ရှ် နယ်စပ်ဒေသမှာ နေထိုင်ရေ အပြစ်မဲ့ အာရက္ခမိန်းဖပြည်သူတိ၏ အသက်အိုးအိမ်စည်းစိမ်တိကို ခြိမ်းခြောက်နေရေအတော်နဲ့ နယ်စပ်က မိန်းဖပြည်သူတိအနေနဲ့ တောတောင်ထဲနဲ့ လူပြတ်ရေနေရာတိကို လာလာရေအချိန်မှာ တစ်ယောက်တည်း သို့မဟုတ် လူအနည်းချေ လာလာကေစွာကို အတတ်နိုင်ဆုံး မပြုလုပ်ကေပါဖို့နဲ့ ကျန်းမာရေးကိစ္စအပါအဝင် မဖြစ်မနေ လာလာရဖို့ အရေးကြီးကိစ္စတိရှိကေလေ့ အာရက္ခပြည်သူ့တော်လှန်ရေးအစိုးရ၏ အုပ်ချုပ်ရေးနဲ့ လုံခြုံရေးတပ်ဖွဲ့ဝင်တိရှိရေ အနီးစပ်ဆုံးနေရာတိမှာ သတင်းပေးပို့ပြီးခါမှသာ လာလာကေပါဖို့ လုံခြုံရေးအရ ထပ်လို့ သတိပေးအပ်ပါရေလို့ ထုတ်ပြန်ချက်မှာ ဖော်ပြထားပါရေ။ အောက်တိုဘာလ 22 ရက်နေ့ နေခပါ 1 နာရီ 40 မိနစ်အချိန်လောက်မှာ မောင်တောမြို့နယ် ကျောက်ပန်းတူရွာက အဖ ဦးအတောင်၏သား ကိုထွန်းဝင်း 30 နှစ်စွာ သူ၏ခရီးသည်တင်ကားနှင့် ရသေ့တောင်မြို့နယ် စေတီပြင်ကျေးရွာကနေ ဆန် ဆီ ဆား ငရုတ်သီး စရေ အခြေခံလူသုံးကုန်ပစ္စည်းတိ ဝယ်ယူလို့ ပြန်လာရေ ဒေါ်ဝေဝေစိုး 30 နှစ်၊ ဒေါ်နိုင်နိုင်ဆွေ 40 နှစ်၊ ဒေါ်ဝေဝေစိုး၏သမီး မခိုင်မြဲမွန် 3 နှစ်နှင့် မောင်သန်းထွဋ် 25 နှစ်ရို့ကို တင်ဆောင်ပြီးကေ ကျောက်ပန်းတူရွာဖက်ကို ထွက်ခွာလာခရေအချိန်မှာ မောင်တောမြို့နယ် မြို့ရိုးရွာ၏ အရှေ့ဖက် ကမ်းထံအနားမှာ ကျိုက်သွီးကျော အကြမ်းဖက် ARSA အဖွဲ့၏ ခြုံခိုတိုက်ခိုက်ခြင်းကို ခံခါရရေလို့ AA ထုတ်ပြန်ချက်မှာ ဖော်ပြထားပါရေ။ ယင်းပိုင် တိုက်ခိုက်ခံခါရရေအတွက်နန့် ကားထက်မှာ ပါလာရေ ခရီးသည်တိနှင့် ကားမောင်းသမားကို ဖမ်းဆီးခေါ်ဆောင်လာပြီးကေ ဆန်၊ ဆီ၊ ဆား၊ ငရုတ်သီး စရေ စားသုံးကုန်တိအားလုံးကိုလည်း ယူဆောင်လာခရေလို့ သိရပါရေ။ အာရက္ခတပ်တော် AA က အခင်းဖြစ်ပျက်ရေနေရာကို လာရောက်ပြီးကေ ARSA အဖွဲ့က ဖမ်းဆီးခေါ်ဆောင်လာရေ လူတိကို လိုက်လံရှာဖွေခစွာမှာ အခင်းဖြစ်ပွားရေနေရာနှင့် မလှမ်းမကမ်းမှာ ခရီးသည် ဒေါ်ဝေဝေစိုးနှင့် ဒေါ်နိုင်နိုင်ဆွေရို့ နှစ်ယောက်စွာ သေနတ်နှင့် ပစ်ခတ်သတ်ဖြတ်ခြင်းကို ခံခါရပြီးကေ သေဆုံးလာခရေ ဒေါ်ဝေဝေစိုး၏ သမီးရှင် မခိုင်မြဲမွန် အသက် 3 နှစ်ကိုတော့ခါ မင်းခွန်၏ အလောင်းဘေးမှာ အသားလွန်လို့ တွေ့ခရေလို့ AA ထုတ်ပြန်ချက်မှာ ဖော်ပြထားပါရေ။ ယင်းနောက်မှာ အကြမ်းဖက်တိုက်ခိုက်ခံရမှုဘေးကနေ ထွက်ပြေးလွတ်မြောက်လာရေ ကားမောင်းရေ ကိုထွန်းဝင်းနှင့် ခရီးသည် မောင်သန်းထွဋ် 25 နှစ်ရို့ကိုလည်း ဒဏ်ရာတိနှင့် ထည်လို့ တွေ့ခရရေလို့ သိရပါရေ။ ယင်းပိုင် အပြစ်မဲ့ အရပ်သားပြည်သူတိကို ချောင်းမြောင်းပစ်ခတ်သတ်ဖြတ်ပနာ ထွက်ပြေးလာခဲ့ရေ ကျိုက်သွီးကျော အကြမ်းဖက် ARSA အဖွဲ့ဝင်တိကို AA က လိုက်လံရှင်းလင်းပနာ ဒေသအတွင်း အကြမ်းဖက်အန္တရာယ် ကင်းဝေးစေရေးနှင့် ပြည်သူ့လုံခြုံရေးအတွက် ဆက်လက်ဆောင်ရွက်လျက် ရှိရေလို့ ထုတ်ပြန်ချက်မှာ ဖော်ပြထားခပါရေ။ ယင်းသတင်းတစ်ပုဒ်ကတော့ခါ မောင်တောမြို့နယ် တောင်ပိုင်း ကမ်းချောင်း ကျေးရွာက နွားကျောင်းနေရေ အမျိုးသမီးရှင်တစ်ယောက် အပါအဝင် သုံးယောက်ကို ဒီနေ့ အောက်တိုဘာလ 24 ရက်နေ့ မိုးထ 7 နာရီကျော်မှာ ARSA အကြမ်းဖက်အဖွဲ့က ဖမ်းဆီးလိုက်ခရေလို့ ဒေသခံတိက ပြောခဲ့ပါရေ။ ဒီနေ့ မိုးထသားက ရွာအရှေ့ဖက်က မယူတောင်အနားမှာ လူခြောက်ယောက် နွားကျောင်းနေခဲ့ရေအချိန်မှာ ARSA အကြမ်းဖက်အုပ်စုတစ်စုစွာ သေနတ်တိ ဓားတိနှင့် ရောက်လာပြီးကေ ဖမ်းခရေအတွက်နန့် တစ်ယောက်စွာ ထွက်ပြေးလာလို့ ရွာကို ရောက်လာခရေလို့ ကမ်းချောင်းရွာသားတစ်ယောက်က ပြောပါရေ။ ယင်းအတွက်နန့် ရွာက ပြည်သူ့စစ်တိနှင့် ထွက်လို့လိုက်ရေအချိန်မှာ သားကြီးပိုင် နှစ်ယောက်ကို ပြန်တွေ့ခပနာ ကျန်ရေ သုံးယောက်ကိုတော့ခါ မတွေ့ခရေအတွက်နန့် ရှာနေတုန်းလို့ ဆိုပါရေ။ ARSA အဖွဲ့က ဖမ်းလိုက်ခရေ လူသုံးယောက်ကတော့ခါ အသက် 16 နှစ်အရွယ် မမင်းစန္ဒာ၊ အသက် 41 နှစ်အရွယ် ဦးမောင်ဘထွန်းနှင့် အသက် 20 အရွယ် မောင်ထွန်းအေးရို့ ဖြစ်တီလို့ ဒေသခံတိဖက်ကနေ သိရပါရေ။ ထွက်ပြေးလွတ်မြောက်လာရေ လူကတော့ခါ ကိုကျော်ခိုင် ဖြစ်ပြီးကေ လိုက်ရှာရေအချိန်မှာ ပြန်တွေ့ခရေ လူနှစ်ယောက်ကတော့ခါ အသက် 52 နှစ်အရွယ် ဦးပန်းချစ်နှင့် အသက် 56 နှစ်အရွယ် ဦးဘထွန်းရို့ ဖြစ်ခဲ့ပါရေ။ လက်ရှိမှာ ကမ်းချောင်းရွာ အရှေ့ဖက်က မယူတောင်ကြောကို စစ်ကြောင်းထိုး လိုက်ရှာလျက် ရှိရေလို့ သိရပါရေ။ အဂု ဒေသခံတိကို ဖမ်းခေါ်လာရေ ARSA အဖွဲ့စွာ အောက်တိုဘာလ 22 ရက်နေ့က ကျောက်ပန်းတူ တောင်ကျော်လမ်းမှာ ကုန်ပစ္စည်းတိကို တင်လာရေ ကားကို တိုက်ခိုက်ပြီးကေ အမျိုးသမီးနှစ်ယောက်ကို သတ်ဖြတ်လိုက်ခရေ အဖွဲ့ ဖြစ်နိုင်ရေလို့ ဒေသခံတိက ဆိုခဲ့ပါရေ။ နောက်သတင်းတစ်ပုဒ်ကတော့ခါ ရခိုင်ပြည်နယ်က မြို့နယ်တချို့မှာ စားဝတ်နေရေး ကျပ်တည်းစွာတိကြောင့် မွေးလာဖို့အချိန်ကို တာဝန်ယူ မစောင့်ရှောက်နိုင်ရေအတွက်နန့် ကိုယ်ဝန်ဆောင် အမျိုးသမီးတချို့စွာ ကိုယ်ဝန်ဖျက်ချနေရရေလို့ ဒေသခံတိက ပြောပါရေ။ စားဝတ်နေရေး ကျပ်တည်းပနာ အချိန်အများကြီး ရှိရေ မိသားစုတိမှာ တာဝန်မယူနိုင်ရေအတွက်နန့် နောက်ထပ်ရလာရေ ကိုယ်ဝန်ကို ဖျက်ချစွာတိ ရှိရေလို့ မြောက်ဦးမြို့နယ်က အမျိုးသမီးတစ်ယောက်က နရဉ္စရာကို ပြောပါရေ။ ကိုယ်ဝန်ဖျက်ချရေ လူတချို့စွာ လာလုပ်လက်စား ဆင်းရဲရေ လူတိနှင့် စစ်ဘေးရှောင်နေခဲ့ရေ အမျိုးသမီးတချို့ ဖြစ်ခဲ့တီလို့ သူက ဆိုပါရေ။ လက်ရှိမှာ စီးပွားရေး အဆင်မပြေရေလူ၊ ကိုယ်ဝန်ဆောင်ဖို့ အဆင်မပြေသေးရေ လူတိစွာ ဆေးဆိုင် ဆေးခန်းတိကို လာရောက်ပနာ ကိုယ်ဝန်ဖျက်ချဖို့ လာလို့တိုင်ပင်ခဲ့စွာတိလည်း ရှိရေလို့ ကျောက်တော်မြို့နယ်က သူနာပြုတစ်ယောက်က ပြောပါရေ။ ယကလည်း သူရို့က ယင်းပိုင် မဖျက်ချပေးရေအတွက်နန့် ငြင်းလိုက်တီလို့လည်း ယင်းသူနာပြုက ဆိုပါရေ။ ကိုယ်ဝန်ဖျက်ချရေ လူတိစွာ ဘင်္ဂလားဒေ့ရှ်ဖက်က ဝင်လာရေ ကိုယ်ဝန်ဖျက်ဆေးတိကို အသုံးပြုပနာ ဖျက်ချစွာနန့် အရပ်လမ်းသေတိ ဆေးဝါးအကြောင်းကို နည်းနည်းပါးပါး သိရေ အရပ်အခေါ် ယင်းကူတိနှင့် ဖျက်ချနေခဲ့စွာတိလည်း ရှိရေလို့ ကျန်းမာရေးအသိုင်းအဝိုင်းနှင့် နီးစပ်ရေ အမျိုးသမီးတစ်ယောက်က ပြောပါရေ။ အဂုပိုင် စားဝတ်နေရေး အဆင်မပြေလို့ ကိုယ်ဝန်ဖျက်ချစွာရေ အမိန့်တော်ပါ အန္တရာယ် များရေအတွက်နန့် ကိုယ်ဝန်မလိုချင်ကေ ကိုယ်တွင်းသားစခွဲစွာတိကို ပြုလုပ်သင့်ရေလို့ ကျောက်တော်မြို့နယ်က သူနာပြုက ဆက်ပြောပါရေ။ ရခိုင်မှာ ပြီးခဲ့ရေ 2023 ခုနှစ် နိုဝင်ဘာလကနေ စလို့ ဖြစ်ပွားခဲ့ရေ မြို့သိမ်းတိုက်ပွဲကြောင့် ပြည်သူအများစု စစ်ဘေးရှောင်နေခဲ့ရစွာနန့် စီးပွားရေး ယန္တရား ပျက်စီးစွာရို့ကြောင့် အလုပ်အကိုင်မဲ့ပနာ ဆင်းရဲမွဲတေရေ လူတိ များပြားလာရေလို့ သိရပါရေ။ ရခိုင်မှာ အဂုပိုင် အကျပ်အတည်းကာလအတွင်း ကိုယ်ဝန်ရပြီးရေနောက် အချိန်မွန်းကေလည်း မွေးကောင်းစအချီတိအတွက် ကာကွယ်ဆေးတိ လုံးဝ မထိုးနိုင်စွာရို့ကြောင့် မလိုလားဘဲ ကိုယ်ဝန်ရလာကေ ကိုယ်ဝန်ဖျက်ချစွာတချို့ ရှိလာနီစွာ ဖြစ်တေလို့ ဆိုပေပါရေ။ အရာသတင်ꩻတပုဒ်ကဒေါ့ꩻခါ စစ်တွေမြို့က စစ်ဘေးရှောင်ပြည်သူတိအထဲက စစ်ဘေးရှောင် 1000 ကျော်အတွက် အင်တာနက် ရရှိခွင့်တိကို အပြည်ပြည်ဆိုင်ရာ ကယ်ဆယ်ရေးကော်မတီ ICRC က ဆောက်လုပ်ပီးခါရေလို့ သိရပါရေ။ စစ်တွေမြို့က ဘုန်းကြီးကျောင်း ခြောက်ကျောင်းမှာ ယာယီ လာလို့နေထိုင်ခဲ့ရေ မိသားစု 324 စုက လူပေါင်း 1267 ယောက်အတွက် အင်တာနက် ရရှိခွင့် အသစ်တိကို ဆောက်လုပ်ပီးခါစွာ ဖြစ်တေလို့ ICRC က ဒေန့ အောက်တိုဘာလ 24 ရက်နေ့ငါခါ ထုတ်ပြန်ခါစွာ ဖြစ်ပါရေ။ ရဒေါင်းတိလေ့ တူးပီးခါရေအပြင် ထမင်းချက်ရေ နေရာက အမိုးကို အရည်ဆွဲစွာတိကို ဆောင်ရွက်ပြီးကေ ပံ့ပိုးကူညီခါရေလို့ ထုတ်ပြန်ချက်မှာ ပါရှိပါရေ။ ယွန်းပိုင် ကျိုးပဲ့မှုတိစွာ ကျန်းမာရေးအတွက် ဘေးဖြစ်နိုင်ခြေတိကို လျှော့ချပီးစွာတောင်မက ရပ်ရွာလူထု၏ ဂုဏ်သိက္ခာနှင့် ကြံ့ကြံ့ခံနိုင်စွမ်းကို ပိုလို့အားကောင်းလာအောင် မြင့်တင်ပီးစွာလို့လေ့ ICRC က ဆိုထားပါရေ။ နေထိုင်ဖို့ အမိုးအကာ သန့်ရှင်းရေ ရေနှင့် မိလ္လာရေဆို့နှုတ် စနစ်တိစွာ လက်နက်ကိုင်ပဋိပက္ခကြောင့် နေရပ်ရွှေ့ပြောင်း နေထိုင်ရရေ လူတိအတွက် မရှိမဖြစ် လိုအပ်တေလို့ ထုတ်ပြန်ချက်မှာ ဖော်ပြထားပါရေ။ ဩဂုတ်လ 25 ရက်နေ့ငါခါလေ့ ICRC စွာ စစ်တွေမြို့ထဲက ဘုန်းကြီးကျောင်း 30 ကျော်မှာ နေထိုင်နီကေ့တေ နေရပ်စွန့်ခွာခါရရေ မိသားစု 1488 စုအတွက် ငွေကြေးအထောက်အပံ့ကို ပေးအပ်ခါရေလို့ ထုတ်ပြန်ထားပါရေ။ ပဋိပက္ခကြောင့် ထိခိုက်ခံစားရရေ မိသားစုတိစွာ ဆက်လို့ ဖြစ်ပေါ်နီရေ ပဋိပက္ခတိ ဆက်သွယ်ရေးနှင့် သယ်ယူပို့ဆောင်ရေးကို အကန့်အသတ်နှင့် ရနီစွာနှင့်တတူ မြင့်တက်ရေ နေထိုင်စရိတ်တိကြောင့် အခြေခံလိုအပ်ချက် ကျန်းမာရေးစောင့်ရှောက်မှုတိ ရရှိနိုင်ဖို့ ပိုပြီးကေ ခက်ခဲလာရေလို့ ICRC က ဆိုထားပါရေ။ ပြီးခဲ့ရေ 2024 ခုနှစ်အတွင်းကနေ စလို့ စစ်တွေမြို့ပြင်က ကျေးရွာပေါင်း 20 ကျော်က ဒေသခံရွာသူရွာသားတိကို အကြမ်းဖက်စစ်တပ်က ရွာကနေ အတင်းအဓမ္မ နှင်ထုတ်ပြီးကေ စစ်တွေမြို့ထဲက ဘုန်းကြီးကျောင်းတိမှာ ခိုလှုံနေထိုင် ခိုင်းထားစွာ ဖြစ်တေလို့ သိရပါရေ။ လက်ရှိမှာ ယွန်း ဘုန်းကြီးကျောင်းတိမှာ နေထိုင်နီရရေ စစ်ဘေးရှောင်တိစွာ စားဝတ်နေရေး ကျပ်တည်းစွာ မြို့ထဲမှာ အလုပ်အကိုင် ရှားပါးစွာ မြို့ပြင်ကို ထွက်ပြီးကေ အလုပ်လုပ်ဖို့ ဆိုကေလေ့ အကြမ်းဖက်စစ်တပ်၏ တားမြစ်ပိတ်ပင်စွာတိကြောင့် ကောင်းကောင်း အခက်အခဲ ဖြစ်လို့ရှိရေလို့ သိရပါရေ။ ဒေန့အတွက် နောက်ဆုံး ရရှိထားရေ သတင်းတိကို ထုတ်လွှင့်ပီးခါစွာပါ။ မရင်းစရာ ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခါပါပျေ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ညစပါး 8 နာရီ အချိန်မှာ ထုတ်လွှင့်ပီးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မွေးတပါး 9 နာရီမှာ ထုတ်လွှင့်ပီးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိ အထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနီမှာရေ။ ယွန်းနှင့် ကိုယ်တောင်းဆိုချင်ရေ တေးသီချင်းကို နရင်းစရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကြွင်းဦး နရင်းစရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။